YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာโอ้งาตะมี้เลียดีอะแตยวยลีเนี่ยพยาธิยาลงนี่ไล่ตาเหล่มมาไล่ตะมี้เลียทำไมจะตายได้ซะดิฉันน่ะตายไม่ได้ยาทำไมเนี่ยจะตายแล้วไม่ซาวะตายแล้วไม่ซาบาตามาไม่ซาอันนี้ไรอติยั่วจะไปซาเลยฉันเห็นทำไมเลยอาหารชุเน่ดอกมาบ่ไอ้อาตาเนี่ยหนีแล้วแม่อ๋อเอ๊ะอ่ะสรุปทำไมใจได้ซุนน่ะจะไปซาเลยเนาะရှင်မဟာ YouTube channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်နဲ့ဆိုရင်တော့အခုပဲမဟာ YouTube channel ကို subscribe လုပ်ထားလိုက်နော်မနက်6နာရီခွဲနေ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ကောင်းကောင်းကဘာရှားတာလဲ။ကောင်းပြီ။ဆွဲချိုးပြောင်းလို့လိုက်ရှားနေတာဗျ။ဆွဲချိုးပြောင်းလို့လိုက်ရှားနေ။ဟဲ။ဒုက္ခပါပဲ။ညာလဲဆွဲချိုးပြောင်းတာတော့မသိဘူးလား။ကျွန်တော်လဲညာတောက်တာနည်းနည်းများပါတယ်ဗျ။အဲ့ဒါမူးမူးနဲ့အိမ်ပြန်တာ။အိမ်ကိုဘယ်လိုရောက်လို့ရောက်မှမသိဘူး။အိမ်လဲရောက်ကော။အိမ်ရတဲ့တန်းဝင်ပြီးအိမ်လဲတာ။မနမိုးလင်းတော့ကျွန်တော်ရေချိုးမယ်ဆိုပြီးတော့အိမ်ချွတ်တာ။လေပင်းဆန်းကြည့်တော့ဆွဲချိုးပါမလာဘူးဗျာ။ဘယ်နှမကြပြောက်မှမသိပါဘူး။นี่ฮะเลยเลเว่นเนี่ยซวยโจ่เปี่ยวตาไม่ติหลาวมูอ่องตอกเด้เนาะนี่เปี่ยวตาเราเน้ได้เด้ขะเหมยอ่ะเลยเปียซวยโจ่เปี่ยวตาเส้นเนี่ยเด้ท่าเด้เอ้อยีไม่จริงเปียเจ้า
cina mema suai jauh biam tu, ini biam lah ni. Si ni aku beri, aku mau lu lai deh ya. Biar dia sejauh kan mampu kuku pengau ma. Hei, Adami, kau siapa yang ni ada? Biar dia kelihatan kelihatan ni. Tengok saja lah, Mia. Ini biar dia sejauh kan mampu kuku pengau ma jangan yang mewah kau cik. Adami, tiba seni ni deh, sejauh biar dia memang ni kau. Baris labion mana tu dia? Mak, kami yang cipta. Kita cik sama ni. Kau Adami biar dia dah ini sejauh kan mampu jangan macam jasa sudah, tuan cik jah. 你说就，你说就，记住的来着，怎么来着？记住的来着，都来着，都来着。你阿表他呗，我都没来表的呀，我多几下阿龙阿表了。 当我买的多一米，他今天说就谁家，今天说就变多一米了，今天没买呢，没亏了，没亏了，第二个哎呀比，嘿，哎呀，我的米粒比阿罗对了喏，我的米粒结束讲，对吧的呀，今天结束对的吧的，哎着，大米粒，大米粒对，喏，有啊，没破，我当没买，我当，喏，嘿，我当没买，大米，我当没买，我当没买，结束对了讲。 没买那亏了，没买那亏了。我的米粒啊，等你来，你来培养培养我。我爸妈的爸妈啥？我七三毛标的水就加了你啊，得阿标买的。嗯，阿家里伢的爸的米粒，我的米粒妈妈。 家里的米干啥？家里可能没米了。嗯，糖都啊，二十多公里，这是俺们那边的呀，那哪里能没米了吧？是啊。哦，希望看的伢没米了是吧？可能呀，出租家家几年了。不把的家。下个几年。 阿妹，把地进来没有啊？嗯，他米粒呀，伢出家来了吧？是啊，我给你阿里打阿叔了，爸妈不少。阿弟又白啥啦？偏些苦的不地，谁的地呀？太呢？比到来哩，我这马路也过去呀，七三毛出来，一些他妈，一些的母猪着，都来边那个烧酒家表多少？没得五十呀？我来嘛，地着哩，表着路来地哟。他米粒呀，都表着你要表来的，还这么多多少啦？当你那边是啊？也得看来有多多啦？ 嗯，他米粒一样出家来了，他米粒也讲对进了南美那边去啊。可以呢，不得比，像你那边对的呢，阿妈来好没？呀。好吧，姐。可以啊，带干啥了？行，带干啥了？好的。你这里有，大的那表布手臂，六屁股，六来的。哦，他讲我路大大路啥不的，手臂偏些苦你啊。他米粒。
ခလေးကအသက်အစိတ်အတွင်းမှာခန္ဓာပြက်ကင်းမြင့်နေတာတိုက်ကလာငါဆိုတော့တိုက်ချုပ်ဖို့တော့တိုက်နှမ်းရှင်နေဘူးဘရော်ဝဲထူတောင်းမှန်ပြီးတက်တန်းထုတ်လို့တော့ရတယ်ဗျအဲ့ဒါဆိုအခုပဲတက်တန်းထုတ်ပြပါလားဆရာဆန္ဒမစောပါနဲ့အမကြီးရဲ့ခလေးကအခုမှအသက်30နှစ်ပဲရှိသေးတယ်အသက်အစိတ်မပြည့်ခင်ကျုပ်ရှိပြန်လာခဲ့ကျုပ်တက်တန်းထုတ်ပြီးမှာဟုတ်ကဲ့ပါဆရာအခုပြရစီဆရာအေးကိုကြီးဟင်နောက်ဆုံးကြောက်ပြောက်သွားတဲ့နေရာကိုမင်းငန်ဆိုကလေးမလေးလိုက်ပြလို့ပြန်တွေ့တာဟုတ်လားဖေကောပြန်တွေ့လို့လည်းဒီမှာငါဆွဲထားတာလေကွာဒီမှာမင်းမတွေ့ဘူးလားဟောခဏတော့ကန်ကောင်းတာပဲဒီခကြီးတဲ့မှာလေအဲ့လိုဆွဲကြွေးမှုနဲ့ကြောက်ပြောက်သွားလို့ရတော့တွေ့တဲ့လူကကောက်သွားမှာပဲအေးဒီဆွဲကြွေးကတကြက်ခွဲသားရှိရေကွာအခုခေတ်ကာလပေါက်စင်းနေဆို5သိန်းလောက်တန်းဒီဆွဲကြွေးကပြန်မတွေ့လို့ရတော့ငါမိမနဲ့ငါအကွဲပဲကွာอ่าเค้าไม่มาเลยเปียดีสวดตุลิจับปอกดันเลยลิ้นยานี่กล้วยเลยมันผิดเต็มหมดเปียพี่ก็ไม่บาน้าเลยลูกเลยงาแม่มาเนี่ยงาญาတော့ตุ้มิบาเนี่ยไปเลยอ่ะชวยดิมันแน่หูกว่าเอ้างาဖြုံးน่ะก่มิလက်จั่นซูลูกดีตะกงไม่จั่นน่ะกว่าเออแล้วส่วนเนาะเปียเค้าไม่มากล้วยมั้ยสุดาเค้าไม่มาอ่ะเป็ดไม่ใช่ป่ะอ่ะถ้าจองပြောดาบ่ดีคลีนมาเลยงาเจื้อตินเลยโหลပြောดาบ่งาแดงเลยโหเฮ้ยอ๋องาแดงจี้ลูกชิงงาทายหนองกระโดดไล่ออกมาคลีนเลยเค้าหมูพูดเลยไม่ไปไล่อยู่ล่ะမပေးပဲနေမလားကွာ5000တော့ပေးလိုက်တယ်5000တော့5000တော့ပေးတင်ပါလေဗျာခဏဆွဲကြည့်ပါ5000တော့တန်တဲ့ဥစ္စာအေးဒီကလေးမလေးကမွေးရပါအချားမြင်ပါလာတာဖြစ်မယ်ကွာဒီအသက်ရွယ်လေးနဲ့ကွာဖခင်တရားလုပ်တယ်တက်တက်လွတ်စားတယ်ဘာသာမှမစားဘူးအော်ဒါကြောင့်ဒီကလေးလေးကအသက်ငယ်ရွယ်နဲ့အချားမြင်အာရုံရနေတယ်သူလေအေးဒီကလေးမလေးကြီးလာလို့ရှိရင်အချားမြင်ဟောစိုင်းကြီးစီနာမည်ကြီးမှာကွာမိုင်းရပါနေသမီးလေကြာလာပြီသမီးပါအဲ့တော့ဆိုမိုင်းခဏဆောင်းတော့ကျွန်မအာရုံခံကြည့်လိုက်အောင်မိုင်းရတော်တော်ကံကောင်းနေသူလေအမိုင်းငဲငယ်လေးတွေကအခုချိန်ထိခြေမွေးမိမလားလက်မွေးမိမလားလေခဲ့ရတဲ့သူပဲပြင်မမအလုံးဆိုလို့ဘာမှမလုပ်ခဲ့ရဘူးမိုင်းရလောင်းဝဲစားကိုတော်တော်ဝါသနာပါတာပဲနော်အမကြီးအခုလို့ကြီးပွားချမ်းသာနေရတယ်လောင်းဝဲစားချောင်းမှာမှန်လိုက်တာမိုင်းအခုချိန်မှာအိမ်တော်ရင်အဆင်မပြေဖြစ်နေမိုင်းယောက်ျားနဲ့အမင်းတကြက်ကြက်ရန်ဖြစ်နေရတယ်ခလားတော်မှန်တာပဲဆရာမရေနေဦးလာကြည့်ပြီးတော့ဆရာမလေးပြောနေတယ်လို့ပဲမိုင်းပါတိကျင်နေလေဒီလိုပါဆရာမရေကျမလေးနှလုံးသုံးလုံးကိုရောင်းလဲရောင်းလဲထိုးလဲထိုးလဲကင်လဲကင်နေဆရာမရေမဲ့မှာကြာလို့ရှိလို့ရှိရင်လာစမ်းတရက်လေအဲ့ဒါသုံးလုံးဒီထွက်တော့မလေအဲ့ဒါကြောင့်ဆရာမရှိမသုံးလုံးဒီလေးရမလားလို့ဆရာမရှိကိုလာခဲ့တာပါဆရာမရေအဲ့ဒီသုံးလုံးဒီလေးကိုလေဆရာမအာယုံခံပေးပါလားနော်အဲ့ကနေရလို့ရှိရင်အမကြီးကဘာလုပ်မလို့လဲ။ဟောဆရာမရေ။အဲ့ဒီ၃လုံးဒီကနားရလို့ရှိရင်ကျမမှရှိတဲ့စီးစိမ်ပစ္စည်းဥစ္စာကိုပုံအောင်ပြီးတော့ဖုံးပြမှာပေါ့ဆရာမရေ။ကျမရှိတော့၃လုံးဒီလာထူးတဲ့လူတွေကိုကြတော့လေကျမကမပေါက်အောင်
အဲ့ဒီကနန်းကိုအထူးမခံမင်းနဲ့ကာထားမှာပေါ့ဆရာမရဲ့နှလုံးသုံးလုံးဆိုတာပေါက်ကနန်းကတခွေတည်းရှိလာတယ်ပေါက်တဲ့သူတယောက်တည်းကစိတ်ချမ်းသာတယ်မပေါက်တဲ့ခုနှစ်ရဲ့သားသမီးတွေအားလုံးကစိတ်ဆင်းရတာအဲကြောင့်မိုင်းတောင်းတဲ့ကနန်းကိုကျမမပေးနိုင်ပါဘူးရှင်လို့ပေါ့နေဆရာမရေကျမတို့အဲ့ဒီကနားသုံးလုံးတည်းကိုပြီးပါဆရာမရေအဲ့ဒီကနားပေါက်လို့ရှိရင်ဆရာမကျမကျေးဇူးမပေးပါဘူးဖိတ်လိုက်တယ်ကဆရာမကိုလာပြီးတော့ကတော့ပေါ့ပါဆရာမရေလို့ပေါ့နော်ကျမတို့ပြီးပါဆရာမရေအမကြီးအခုလိုပြောတာကိုကျမကျေးဇူးတင်ပါတယ်ဒါမဲ့ကျမအခုလိုလေအကြာမြင်ဟောစားတာခုနှစ်ရဲ့သားသမီးတွေကိုကယ်တင်ဖို့နဲ့သာသနာပြုဖို့အတွက်ပါမာကြီးတောင်းတဲ့ကနန်းကိုမပေးနိုင်တော့စိတ်မကောင်းပါဘူးဒီဆရာမကလည်းသုံးလုံးကနန်းလေးတောင်းတာကိုမပေးချင်ချစ်ကျေလိုက်တယ်မပေးချင်လည်းရတယ်လေမြေပေါ့ဘာဖန်ကဘိုးတော်ရှိပဲတတ်တောင်းလိုက်မာကြီးဘာသိချင်နေလဲကျမဘာပြောပြအောင်ဆရာမရေကျမယောက်ျားနဲ့ကျမစီးပွားရေးကတော့တော်တော်အဆင်ပြေပါတယ်ဒါပေမဲ့ကျမယောက်ျားလေမရင်ငယ်နေရဲ့ဆရာမရေအဲ့ဒီမရင်ငယ်ဘယ်အိမ်မှာနေတယ်ဘမနေတယ်ဆိုတော့ကျမအရင်သိချင်ပါတယ်ဆရာမရေအဲ့ဒါဘမနေတယ်ဆိုတော့အာယုံခံပြီးပါကျမသိလို့ရတော့လေအဲ့ဒီမရင်ငယ်အိမ်ကိုသွားပြီးတော့အဲ့ဒီကောင်မကိုစောက်ချဲ့ပြီးတော့ပါတော့ဘယ်ကနေရက်ပြချင်လို့ပါဆရာမရေအဲ့ဒါဆိုအမကြီးခဏစအောင်နော်ကျမအာယုံထက်ခံကြည့်လိုက်ဟုတ်ကဲ့ပါမကြီးယောက်ျားမိန်းကလေးတယောက်နဲ့ဖောက်ပြန်နေတော့ညီနေမကြီးဟုတ်လားဆရာမကြီးအဲ့တော့ဆိုကျမကိုမြန်မြန်ပြောပါကျမအဲ့ဒီကောင်ကပုတ်ပြန်နေတယ်ဆရာမကြီးအခုပဲကျမပုတ်ပြန်ပြန်ကျင်တယ်နောက်ထပ်ကျမမြင်လာတစ်ခုရှိသေးတယ်မကြီးရှိကျမမြင်တာကိုအမှန်တိုင်းဟောပြအော်အမှန်တိုင်းတော့ဟောပါဆရာမကြီးတွေ့လာတယ်အခုတော့မှဟောပါအမကြီးရလေအမကြီးယောက်ျားရဲ့ခွဲရမှာအမကြီးအိမ်ကဒရိုက်ဘာနဲ့ဟောက်ပြန်တယ်နော်ဟာမဟုတ်ဘူးဆရာမအားရတော့မဟုတ်ဘူးနော်ကျမဒီယောက်ျားကဝင်လို့ကျမဘယ်ယောက်ျားနဲ့မှလည်းကျမဖောက်မပြောင်းဘူးကျမယောက်ျားကဝင်လို့ကျမဘယ်ယောက်ျားမှလည်းကျမဂရုမစိုက်ဘူးဆရာမမားနေပြီအဲ့ဒါဆရာမမားနေပြီနော်ဆရာမကျမမဟုတ်ဘူးကျမမဟုတ်ဘူးကျမကကြားမြင်ဆရာမမြင်တာကိုမြင်တဲ့အတိုင်းအမှန်အတိုင်းပဲဟောတာပါအမကြီးကအမကြီးအိမ်ကနေပြီးကားနေလာတာအဲ့ကားကိုမောင်းလာတဲ့သူကလေအမကြီးနဲ့ဖောက်ပြန်နေတယ်ခုအမကြီးစီးလာတဲ့ကားကျမရဲ့အိမ်ရှိမှာရက်ထားတယ်မာကြီးရဲ့ driver အကြောင်းကိုသိချင်လို့ရှိရင်တော့ခေါ်လိုက်လေအဲ့ driver အကြောင်းကျမဟောပေးပါ။အော်သူ့စာတောင်းလားတပည့်ကြရမလို့သူ့ကိုလည်းခေါ်ပြမလို့တုံးလုံးကနားလေးများရမလားလို့လာတောင်းပါနဲ့တုံးလုံးကနားကြတော့လည်းမပေးဘူးမဟုတ်တယ်မစီမဆိုင်စကားတွေကိုရှောက်ပြီးတော့ပြောနေတယ်တော်ပြီနောက်ကပတ်မှလာမတွေ့တော့ဘူးသွားမယ်ညာပူဇော်ကလည်းမပေးတော့ဘူးယူသွားတော့မယ်လူတွေလူတွေမှန်တော့အမှန်တိုင်းပြောတော့လေလက်မခံကြပါလားသူတစ်ပါးအပြစ်ကိုကြတော့မြင်ပြီကိုယ်အပြစ်ကိုကြတော့မမြင်တတ်ကြပါလားThank you.
မင်းဘာဒီပေါက်ကွဲနေတာလဲဘာဒီပေါက်ကွဲရမလဲကွာငါမှတက်ရွယ်လဲကြီးလာလို့ဆိုလဲပြင်မမလုံနိုင်တော့အဲ့ကြောင့်နေ့စဉ်ပုံမှန်အသုံးစီရအောင်ဆိုပြီးတော့တိုက်စီလေးတစ်စီးထောင်ထားပါတယ်ကွာအုန်းကတသောဝဲရတာနဲ့စိတ်ပူရတယ်မကာမိပါဘူးကွာဦးမေကခဏခဏပြက်နေလို့လားမပြက်ပါဘူးကွာဒါအင်ဂျင်နဲ့အစ်စ်ဘော်ဒီရဲ့အစ်စ်စက်ကလေးထောက်ဝီးအားလုံးအကောင်ဘာမှပြောစရာမရှိဘူးအဲ့ဆိုဦးမေကမောင်းနဲ့ drive ရေတိုက်မှုဖြစ်လို့လားရေတိုက်မှုဖြစ်လားမဖြစ်လားကမသိပါဘူးကွာကားအိမ်ပြန်မဖို့တာတပတ်ရှိသွားပြီဟာတပတ်ရှိသွားပြီဟုတ်တယ်ငါသူများအုံနာရီလူကားကိုနေ့တယောက်ညတယောက်အမောင်းခိုင်းတာမဟုတ်ဘူးရဲတယ်လည်းပေါ့ဦးမြင်ဟာပေါင်ဆိုးဟာရဲတယ်လို့ရှိရင်အမှုဖွင့်ရမယ်ယုံကြည်တယ်ဘာလို့ပေါ်မလဲအလုံးကြီးသိရှုပ်တယ်ကွာတခြားအလုံးမရှုပ်ခွဲနဲ့ပြန်ရမယ်ညီကောင်ကဦးစဉ်းစားနေတာကွာဦးမြင်အချားမင်ရဆရာမเสี่ยมาเมตินไสสัวชื่อเด้ตลอดนำไปជីดาตุ๊ชิลาเดหลุมันเนี่ยอกโลอศีปีตัวดาอยู่เด้ไอ้เสี่ยมาชื่อตั้วเมยไม่ก้าวล่ะมองซูอ่ะก้าเปลี่ยนมาลุเด้เพียงเบียนเมกาอ๋อเยเดียฉีกะว่าแทบมีกုံนี่ว่าอู้เมยกว่าไอ้เสี่ยมาอตะเปียเสี่ยมาหมอบป่าวอู้เมยเซดาชื่อหลอกไปพี่เมยเมยลุยะบาเด้อู้เมยเซดาไม่ชื่อแหละตะเปียมาไม่ไปเว้ยเมยลุยะบาฮล่ะฮ่าอะซูไม่ซูกว่าอะซูก็สิ่งเหมือนกันไอ้เสียบาสิก็ตั้วมีเลยกว่าကားဒရိုက်ဘာလောင်းကစားသမားပဲလောင်းကစားတွေရှုံးပြီးပတ်စံမပေးနိုင်ဘူးဦးလေးရဲ့ကားကိုသူပတ်စံပေးစရာရှိတဲ့လူရှိကိုထိုးအပ်ပြီးတော့လူကထွက်ပြေးသွားတာကျွန်တော်ကိုကြောင်ရမယ်ကျွန်တော်ကလေးပြန်ရအောင်လုပ်ပြရတာကျွန်တော်ဒီကားလေးနဲ့လှုပ်သွားနေရတာပါဟိုဒီကားလေးပြန်မရရင်ကျွန်တော်ဘဝပြစ်ပါရမယ်ကျွန်တော်ဘဝပြစ်ပါဘူးအဲ့လောက်လေစိတ်မပူပါနဲ့ဦးလေးဦးလေးကကားပိုက်ရှင်မလားအဲ့ကားနဲ့ပတ်သက်တဲ့စာရွက်စာတန်းတွေအားလုံးဦးလေးမှာရှိနေတာပဲရဲကိုအကြောင်းကြားပြီးတော့ဦးလေးကားရှိတဲ့နေရာကိုသွားပြီးတော့ကားကိုပြန်ယူလိုက်ပေါ့ဟုတ်အဲ့ကားရှိတဲ့အိမ်ကိုကျွန်တော်မှမသိတာဆရာမရဲ့ကားရှိတဲ့အိမ်ကိုကျွန်မအာရုံခံကြည့်ပြီးတော့ဦးလေးကိုလမ်းညွှန်ပေးလိုက်ပါမယ်။ဟုတ်ကျေးဇူးကြီးမားလာပါတယ်ဆရာမရဲ့။ကျေးဇူးကြီးလာပါတယ ကားပဲဒီကကျွန်တော်ကားပါတော့ထောင်းထားတဲ့တက်စီပါအများကသေးကြရင်တော့ဟုတ်သေးကြပါနဲ့ဗျာအရှင်တို့အရှင်တို့အရှင်တို့ဟာရဲရဲရှိတယ်ကွာ
ဘာကိစ္စမှရှိလို့လဲဘာခမကားလားဟုတ်တယ်ကျွန်တော်ကားလीခမဝင်လာတာလားသူဝင်ထားမကြသေးဘူးဗျာဒီကားရဲ့အုံလာတဲ့ဒီကားနဲ့ပတ်သက်တဲ့စာရွက်စာတမ်းလေးသူခေါင်းထိုင်နေတာပြည်စုံပါတယ်အေးခမသိအောင်သူစက်ထပြောလိုက်တယ်ကျုပ်ရဲ့ထိုင်ပါကထွန်းအောင်ဘာမှသာကျူးကြည့်များတော့ခမကိုကျူးကြည့်မဆက်နိုင်ဘူးသူကတော့ခမစလာထွန်းရပြီးတော့အဲ့တော့ထွက်ပြေးနေရတယ်အဲ့ကြောင့်မို့ဟုတ်ရရရရှိပေါ်လာပြီးတော့ကျုပ်ကကိုကျုပ်ကြံလာယူတာဟာခမအဲ့တော့ပြန်လို့ပြလို့ရပါလေဗျာဘာဖြစ်လို့မရပါလဲဟာခမထွက်ပြန်ငထုံးကကျုပ်ကျွေးနေနိုင်ပြေးတာရှိသေးတယ်ဗျာဟာမထုံးစီမှာကျွေးနေရတယ်ရှိမထုံးစီမှာတော့ကျုပ်လည်းဘာမှမဆိုင်ဘူးကျုပ်ကကျုပ်ကကိုပြန်ယူရမှာလေခမအေးဆေးဆေးပေးရင်ပေးလိုက်တော့မပေးလိုက်ဘူးဆိုရင်တော့ရရရှိရင်ခမကိုဖမ်းရမှာပဲဟာခမအဲ့လိုတော့မလုပ်နဲ့လေဗျာကဲကျွန်တော်စကားများလိုက်ခဏတာစခန်းလိုက်ကဲစခန်းကြမှာရှင်းမှာသူ့မှာစခန်းလိုက်ခဲ့ရမှာဟုတ်တယ်ရှင်းပြเสียพยาธิเจ้ามาปัสสีอยู่ในนี้ซ้ําๆกับอยู่ในนี้พี่ยออลุเวต้องในหมู่ด้านมาเลยครับเสียพยาธิเจ้ามามีบ้าแม่คลีนี่ปัญญาเต็มหมดด้วยอลุเว2เต็งบ้าง5เต็งโหพี่ยออยู่ด้านมาเลยครับเสียพยาธิเสียพยาธิเจ้าหวยาเวสาล้วยเลยพี่ยอไม่มาครับนี่เหรอนายกลองนี่ดูได้จริงป่ะเนี่ยดุตาดุตานี่อูยูเฮียรู้ตัวเจ้าสมาธิดีอติกาโหเจนะอัญญาจีนี้ทานะดีละภาวนาเตียะเนี่ยโหปัญญาดูดาวาเนี่ยอาทุญันด้วยปารมีขึ้นดูดาวาปิปิเลยตัวขัดเต็งนี่สะเปาะชุนเนี่ยนิเตกันปัญญาตัวแม่หมอกปุเลยเนี่ยปารมีสูงดูดาวาขึ้นมาดีเลยเป้ได้สูงเนี่ยขึ้นมาสิမင်းပြောတဲ့ကြားမြင်ဆရာမကခိုးလိုက်တာကွက်နေပဲကွာမင်းပြောလို့ကငါတော့မရတော့ငါသိယုံတာမဟုတ်ဘူးညာညာပူဇော်ကနှစ်ဘဲ6ပြန်နဲ့6ရလို့တော့မေးတာမဟုတ်လားပြီးပါကွာငါဝန်ခံပါတယ်ကွာအဲဦးမင်းကပြောတာဟောလောကကြီးမှာငွေများများပေးလို့လဲတန်ဖိုးရှိတယ်လို့မထင်နဲ့ငွေနည်းနည်းပေးရလို့လဲတန်ဖိုးမရှိဘူးလို့အထင်မသေးလိုက်နဲ့เออว่ะคือว่างาตบปอกตัวพี่เสี่ยม่าง่าเยจี้สุจีผิดตัวอีกว่ะพี่เสี่ยม่าโหง่าไถ่ไต่เนี่ยง่าชี้เนี่ยแหละเค้าตั๊กกระโดดออกมาบ่เอ้ยกระโดดออกมาบ่ง่ากาซี้ต้องย่าออกเปลี่ยนลุบไปได้ล่ะดิดีก็ไม่ย่าง่าบ่เป็ดพี่ไอ้กาลีซี้ย่าบ่ด้วยง่าบ่ว่าตะช่องลงกว่าชูชูเฉียนสู้ซ้อมอยู่ภวยท่าล่ะกว่าเค้าตั๊กกระโดดเนาะยามๆกระโดดมาผิดมาหึบ่ผิดเลยเนเน่กระโดดเสี่ยม่าเล่นไม่กันไอ้หนูပြောတာမဟုတ်ဘူးခမကတော့မဲ့ပတ်စံနေကိုလဲသူ့ကိုကြိုးတွက်အသုံးပြုမှာမဟုတ်ဘူးတာနာပြုဖို့အတွက်အကုန်လုံးလှူလိုက်မှာဒီချမောင်းလေးကကျေးဇူးတင်ုံနေမှာကောက်ဘူးကွာအရန်ကိုလေးစားပါဦးကွာညာဘီယာဆိုင်သွားပြီးတော့ဘောလုံးဝဲသွားကြည့်ရင်ကောင်းမယ်ကွာမြန်မာယူ20ပုံအသေးနဲ့စင်ကာပူအသေးနဲ့ကပ်စင်ကာပူကအင်ရှင်ကိုပွဲကောင်းတယ်ဒီညာကျုံလဲအဲ့ပုံကြည့်ရင်ကြာပြီလားဇက်လုံးခံတော့မပြေဘူးလို့ဒီလိုတော့ဗျာငါကျုပ်ဘီယာဒီနေ့တကားခံလိုက်နောက်ခါကျရင်ကျုပ်တကားခံလဲဗျာဝါလဲလီအရက်တော့ဖို့အတွက်မိမစီကတိအောင်တောင်းတာတမျိုးမသိအောင်ခိုးတာတမျိုးကွာအချိန်ကြီးတော်အများနေပြီငါမိမကကုန်စင်းရောက်လာဆိုတော့ကွာကြာရင်အရင်မှပြုတ်ပြီးတော့ပုံမှကြောင်သွားလိမ့်မယ်ကွာအဲ့ရောက်ဒီလိုလောက်ပါလားမင်းကလူမျိုးဆိုတော့အိမ်ကတောင်းလိုက်ကွာဒီညကတော့တခါခါနောက်ကကြောင်ငါမင်းကိုပြန်တိုက်မှာကွာ
chỗ này bia, anh em phía xe đông lại, mấy xe đông lại này, đông lại tôi đâu miếng này bia bia, cha lo chịu chuyện, phụ huynh phải chịu chuyện, quan lo mấy bia, tao phải lo được cha ra mà phiền mày. Nhà lo quan, bữa đi bữa con lo lúc vào gì? Ha, cô cho ý này bia, bảo lo mấy gì đấy, sai mà gì mà không bảo gì à? Em mà gì lại giao được sao? Ha, giao biếng chú, nhà ta chỉ mới đủ quá, bảo lo mấy em mà TV xem mà đi học để thành chiều, bảo lo biếng gì à con? Mà cha mày xem mà đàng đi bia. Cảm ơn xem nào, đi nhà bố nó mới mà nó Singapore Brunei này rồi toàn bị bịo, bố nó mới làm rồi. Nha đấy bia, bố nó mới làm rồi này đi đâu, bây giờ tao cũng đâu có làm gì đâu sao? À sao luôn bố? Ai cảm ơn xem nào, chú ý bia, ai xem nào cho nó phản đi ra bia. Mấy à? Ai xem nào phản đi ra? Hổ đi. Ai học biếng chú? Ha, không mà chứ xem nào chứ? Làm mà phải đi nè, bây giờ toàn bị làm gì? À bà biết. ก็ไม่ยุ่งไม่ยืนเนี่ยเสียแต่มาไม่จะห้องสีอะไรเนาะเจ้าอี๋ป้าจะเอาแทนได้หรอแทนก็ไม่จีด่ะแล้วไม่ยุ่งสุดเลยเชียร์ขับรถดีนะนี่เจ้าหนิถ้าไม่ต้องมาขับรถจะเอาจีไหมเนาะสองจีไหมจีไหมจวบจวบอ๋อใช่ไหมแล้วเท่ามาปีนี้เนี่ยตัวพี่อาต้องมาดูดีกันน้องใช่ไหมเขาไปเลยเชียร์จะมาอะไร แต่นี่หลานนี่อยากได้ยังไงพยายามเอาตัวไปรอที่แทนไปดิใส่ในจ้ามาอะไรตัวเองเจ้าหน้าที่คนนี้เลยจ้ามาใช่ไหมเจ้าหน้าที่เชื่อสุดจะมาเลยอ๋อใช่ไหมเจ้าหน้าที่ใช่ไหมกูยินดีพูดตรงอย่างนี้ใช่ไหมจะมาแบบนี้กูยินดีเลยจ้าเจ้าหน้าที่ลักษณะมาเลยให้ลงทางยังมาเจ้าหน้าที่กูใช่ไหมไอ้เจ้าหน้าที่แค่ไปบ้านใช่ไหมอะไรสุดเลยเชียร์จะมาพูดอะไรแต่แค่หัวเราะเนาะจะมาคุยกับแม่จริงที่มาใช่ไหม小妹，大哥，不能把家叫那个人叫吧，老小妹。哟，兄弟，我来来搞你啊！谁家猫？谁来养狼呢？我小妹都吓到了我。啊，吓到了没有？啊，吓到了，吓到了，真的太吓了！哎呦！ Mình trâu cũng ngủ thiên chí rồi mày nó. Khám nhau tôi thắp cho bèo. Mà cha anh đi, ai xem mà để cho nó lên. Tâm hí đã phía đồ mà bèo. Ai cha đủ chín đi, khám nhau tao chín là bìa đi đi. Chỗ hóa trái mày bèo, nê lãnh trái mày bèo. Thì bèo bèo bèo. Mình hả trâu lì chí rồi mày nó. Cô này nè, cô bì bì tên đi bèo mà bèo. Cô cho ý, cô cho ý. Mà cha cái mà ngã xoắn ta đi, có hóa trái mày. Anh ta chỉ là anh ông mà chặt quả gió được mà tay không? Anh ta chỉ là ông này ông mới mua được, phải là chú nuôi được ông này. Ai vậy? Cái bà này mẹ mà chết rồi, có sao? Ai vậy, chú? Cái bà này mẹ mà chết rồi, có sao đây quả? Bà mà này mà sao bảo vậy? Ai vậy, chú? Từ đi ra đi quả. Ai vậy, chú? Chú, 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 จ้าบุญหลานบุเสียมาไต่กันหลานลูกเบี้ยวแต่จ้าเลยเมื่อเสียมาผมไม่ยุ่งมันตาตัวเบี้ยวหรอเสียมาเนี่ยสองเสี้ยวเดียวไม่รู้จะคู่เล่าได้แบบเช่นไหมเสียมาเลยจ้าไม่ยากลูกเบี้ยวเลยอ้าวหลานบุญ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 หลานบ
Apa sih nak ni? Tahu. Elok bongsan tu cai dia juga. Elok bongsan tu lebih tua ni. ตอนจะมาว่าอะไรไหมตอนจะมาเองงอนเราคุณเดินไปทางเข้าไรเนี่ยน้องยองเข้าไรเนี่ยนี่เราไม่นะสมัยยาชิมบ้าเลยเนี่ยผู้ชายเนี่ยนะแต่ช้าดีกว่าในเกศโซลูชันไม่รู้ว่าจะได้แบบไหนเลยผู้เราดียาวชิดียาวเยี่ยมในเกศโซลูชันยินดีเลย
customer lah. Mau nih, mau nih. Jangan mati muda. Buna. ชาวชาวแม่กว่ากูจะพาวันนี้จะยันยันนี่บ้าละเฮ้ยมาข้ามวันนั้นผมจะได้เนาะยังไม่อยากพามายังจ้าผมพี่จะเนาะอะไรเนี่ยตมีเชื่อกูดีอะเปียงโชว์สุดเลยกาวงาตมีเนี่ยกูแล้วแล้วกาวมาสวยเลยเข้าละเข้าเดี๋ยวไหมตมีเอ๋พาพี่ลุงยิงขังเงียร์อะไรไอ้เปียงโชว์สุดเลยกาวงาแล้วแล้วกาวมาเดี๋ยวป้าสวยเลยอะมาตมีเอ๋ ตมีแต่เด็ดเป็นยานเนี่ยคนเหี้ยตาตมีโอเคเดี๋ยวนี้ได้ดูใช้ใช้เนี่ยตัวมันต้องเป็นเว็บใช่ป่ะมึงตมีเลยลูซูราตีเจนันตีป่วยเจนดังป่วยถ้าตมีเลยเลยอยู่ยาวหนิเราจะเลยเดี๋ยวมีลูกเสียงเข้ามาใส่ลูกชามมึงเอ็งนั่งพิวจินใส่ป่ะมึงพี่บ่าวไม่พี่บ่าวมึงถ้าตมีมาเชื่อมาตัวมึงด้วยดีบ่ะมาด้วยบ่าวมึง อเมตมีออกมาทำไมเนาะตมีอ่ะเชื่อแม่ดูไปดูด้วยตมีหัวชิดแต่ดูไปดูด้วยตมีเปลี่ยนชีโรมียาอุเนาะตมีไอ้นางพี่โรมียาอุพี่รู้เลยไหมตมีอเมียตมีเงี้ยเราอ่ะพี่เรียนเสียเสียโม่เนี่ยตมีหัวพี่เรียนทุกแค่เลยตมีอ่ะไต่กาลาละเลยไอ้นางพี่โรเชียนไต่กาเปลี่ยนคอมาเลยตมีเตะตัวอะไรไหมเนาะไอ้นางพี่โรมียาอุเสียชาวอเมีย แต่ไม่เอ็งเอามาพิวบ้างแต่ไม่เอาพิวอีหลงมาแต่ถ้าเราเอ็งเนี่ยจะจูบมีมาจังหวะนี้มาพิวบ้างเขากล้าหรือเปล่าก้าสิเดียวกันเขาไม่เอาเราจูบก้าจะจีดเอามาไปจีชอบพิวมึงเนี่ยมันเนี่ยสาเหตุยังไงเราไม่เนี่ยมาจูบกันเนี่ยไม่รู้งานที่ลูกสาวแต่นี่มาเลี้ยงงานเราเนี่ยทำงานก้าสิบแม่นี่ดีกว่าเนี่ย ขมย่าเลยจู่ๆเราเทียนได้แล้วเว้ยรู้สึกว่ายิ้มไม่จะท่าเลยเปล่ากูช้าแล้วเนี่ยรู้เลยลิรู้แล้วเสียตาบ่อลาลาเว้ยประตูมังงวยเท่าไหร่งวยมันลาบ่าวเปล่าเมื่อเย็นเช้าน่าจะละเช้าน่าจะน่าบ่เปล่าอ๋อก้าวสี่จะน่ะสี่จะเนี่ยเปล่าขมย่าเราจู่ๆหลังก้าวสี่เนี่ยเราเท่าไหร่ยาวดูแต่ส่วนนี้ไม่รู้อ่ะเจ้าหนุ่มไม่รู้ละจู่ช้าน่าไม่รู้เล่าไหมเปล่า ตัวเจ้ากูเถอะอาจารย์มีหัวเด็กเสียมาไม่ดีละตีเลยดูหัวเราเยี่ยมมาลงเลยอ่ะพารู้เจ้ากูไอเสียมาที่มาตัวไม่ดีหรอกเยี่ยมเชี่ยมาละเชี่ยมาลูกว่าหัวไอเสียมาอ่ะพี่อี้ดูหัวเราแม่รู้เลยดูปุ๊บจะปัดได้ดูไม่เอาอีฮะอะไรเนี่ยเจ้าเชี่ยมาเจ้าเนี่ยภาษาอังกฤษเปล่าใช่หน้าบัวกว่าแต่ตัวเจ้าเนี่ยกลางไหมไอเสียมาอ่ะพี่อี้อ่ะพี่อี้จะไม่อยู่เลยไม่เชี่ยหน้าอยู่ พามาเราเสียมือเราฮะขมย่าเลยจงไม่เช่าตาไปเนี่ยเต็งยังบ่นเลยแม่มีฮะเฮ้ยแม่บาดเจ็บยังไม่ยอมมาเลยอ๋อเจ้าดูยากกว่าเทียมาเลยอะไรเสียมาอยู่บนนี่จะประตูมายี่สิบกระโดดมาพี่เอ๋บูดูอยู่ว่าอยู่ยี่สิบกระโดดบาดเส้นเลยกว่าอะไรเสียมาอยู่ว่าจะสิได้รู้ยี่สิบกระโดดบ่ต้องก็ยอมได้ไหมอะโหดแล้วว่าเจ้าดูยากกว่าเทียมยงสูอะไรเสียมาอยู่ยี่สิบกระโดดบ่ต้องก็ยอมได้ไหมโหดแล้วว่าเจ้าดูยากกว่าเทียมยงสูอะไรเส
ขมยาไม่ยอมขมยากูเลยตัวเบี้ยวใหญ่เสียมาไม่มาเนี่ยคืนนี้เราก็ไม่เบี้ยวใหญ่หรอกกูว่าเจ้าตะคุจ้าอะไรอะไรเสียมาตายกันละอะไรฮะเนี่ยเลยเราเบี้ยวหัวหลุดละหัวหลุดเบี้ยวตัวเบี้ยวเราหัวอะไรมันนี่ละบ่ไม่เบี้ยวเลยหัวจ้าเลย นายทุ่งอ๋อกูนายทุ่งอ๋อตอนนี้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 ตอ
တယ်
ว่าสิบวันนี้เนี่ยปัตตาบีโร่สิบตัวก็ตัวใหญ่หนีได้ไปสามคนอ่ะเดี๋ยวมันน่ารู้ได้ดีสิเดี๋ยวว่าสิ่งก้อนนี้ทำไมมันห้องมันแข็งสิ่งเดียวสิกูบอกตัวว่ามันห้องด่าเราดูสิทำไมเราเล่นทุ่มเงินไม่มีสารเลย เขาบอกเสียมาเปล่าหรอมาเลยเสียมาตู้ด้วยเอามาเลยเดี๋ยวพาไปเจอเลยเจ้ามาอายุมาพอแล้วเอาเราไปดีลูกมาเสียมาเจ้ามาเลยเจ้ามาเองอิชิมาคุณลุงใจลิพวนเอาไว้เจ้ามาจะใส่เนื้อพวนเอาแล้วเราพอเสียมาเองคุณไม่เรียนนั่นละต้องนั่นละก็เจ้ามาดูแลเนี่ยมาดูจีสุดเลยไม่มาเจ้ามาดูไปตู้เอิชิมาคุณลุงใจพวนเลยเสียมาตู้ใส่พวนเนี่ยยาวเลยอะเสียมาเองมันเอาตู้ใช้ยังว่า ปีรอลีจะมาเสียงลงว่าไม่ยาวอ่ะอันนี้จะมาเต็งหาลูกส่งน้าเล็กๆขาจ้าหรอจะมาดูขยาวจะมาใส่ยาวอ่ะจะมาสีบัวเปียวตัวเอาหลังเสียงเนี่ยปอมิลูกชายลูกตียาเสียมาเองอะไรจังจะมาดูขาเปียเลยไอ้มาดูจีสุดเลยไม่มาสียาวมาเก่าดูขายาว จะมาเอาเปียโนไปวางเสียมาเองน้องเสียมาเนาะเสียมาเปียโนในรูปเว้ยจะมาเสียมาเอาอากูวางเสียมาเองน้องเสียมาเนาะโอ้ยแต่บ้าตัวเปล่าเลยแล้วมึงเลยมาคว้าบ้านเลยยึดตาทาวาที่ก็อดรอเสียงเก่ามึงสิว่าจะหูเป็นมะลาเอาไปเสียมาอุดรลีจะมาเสียงมาเก่ามึงจะมาดูใครจะรอพี่ในบ้านเสียมาเองจะมาเอาเก็บเอาน้องเสียมาเนาะ อะไรสวยอดรอเสียงก็จะมาเจริญยาปีไรไหมเสียงแค่นี้จะยุบขาราบาปีไรไหมเนาะเสียมาปากกาด่าเลยกุนโอกุนชาการะกุนโอกุนชาสุราพาเลเซียมากุนโอกุนชาสุราพยายามกุนโอกูว่ากุนชาปงเซนุยุดาถอยโอเคโอเค ยุ่งมาเสียมาโตจีสุดเลยก็มาโตข้าละลายยุ่งมาสุดเอริกงโนกงชาวตอนนี้ข้าทุกท่านยุ่งสุดเลยยุ่งมาเสียมาจะมายุ่งบ้างมาเสียมาเอ๊ะก็มาโตข้าละลายจุดเราเลยจะมาพิมพ์ไม่ใช่ชื่อหนูว่าเสียมาโนเสียมาโนโนจะมายุ่งบ้างไหมอ๋อพยายามกงโนยุ่งเลยสิโตตาโมหะโลภะเลยไม่ยุ่งกับหัวใจอะไรสุดเลยกงโนว่ามันที่ยาวอะไรสุดเลยไปรู้ยุ่งมาเลยเสียมาเอ๊ะ พยายามสิ่งมันอาบัติเราเองแค่พี่ลูกศิษย์ตระวารีอุ้มยึดตาปูยึดตาปูพี่มาคุณเราคุณชาวอยู่อะไรเช่นไรลูกศิษย์อดอสิบวันเปียงลูกเด็กอดอจีเอ็นยันเอาอายุเนี่ยมันเนี่ยจีบิชลูกศิษย์โอวิทยาวดีเสียมาจะมาอดอข้าอย่างลูกเด็กอดอจีสุดเลยก็มาเอ็นยันเอาจะมาอายุเนี่ยมันเมียนบีโร่คุณเราคุณชาวอยู่อ่ะไม่เข้าใจเสียมา เขาเด็กอะไรเอลูโยมาอะไรสิว่าเลยจะไหมสีเลยยาวไหมอะไรโม่เนี่ยโทรดูจีอะไรอะไรยึดตาดีสีอะไรจะมาตัวพ่อป่าวเสียมาเอเสียมาเบี้ยวตัวเลยจะมาเอ็งเนี่ยมามาดูจีเอ็มยันเอาเงียบบีโร่ยึดตาปูบีโร่จะมาคุณเราคุณชายอยู่ป่าไม่เสียมาตาลูกอะไรตาลูก สิว่าละลาบดีดูแต่ภาษาเสียมาปีเรศุนย์ปีบาลเสียมาอุ้ยไอ้หน้าบอลีไอ้ไก่ไปโน่นอะไรล่ะปีมาทำไมเช้า เจ้าอี้ทำไมจะเรียกสุดาดิเจ้าใจเรื่องอะไรไม่รู้มึงอย่าไม่มาเรื่องอะไรรู้เปล่าทำไมมาเสียงว่าแต่ละมาเช้าขนาดนี้กูปงเซียงยองเลยนะกูเช้าทับอยู่ด่ามึงสิว่ามึงมาอาเจ้าหน้าเลยไม่ดีอ่ะเก๋อะไรตัวลูกชิ้นจะจ้องสายไปส่องอะไรไม่รู้เจ้าอี้ใช้เบอร์กูเราเชียงสายวงอะไรล่ะกันล่ะทับอยู่ว่ะมาทับอยู่ทับอยู่ว่ะอ่ะเจ้าอี้ ก็เรื่องเล็กๆเดียวเนาะแค่เด็กเดียวเดียวไม่มาเรียนรู้แบบอยากจะให้เราไปเรียนรู้แบบไม่มาเรียนรู้แบบอยากจะให้เราไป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 เรียนรู้
我没嘛，一边吃米西瓜下来说，哎，我给啥的？我还在楼上嘛，我。不交易，今天我外地，爸妈楼下嘛，不是东家没修行，别急啊，当然，没事啊，当然的，当然要的。哎，我陪住不来了，没住不了了，我一弄的，一弄家也没家的地方嘛，对吧？对吧？不交易，今天一弄住了，该家有钱的，看一下楼下的没嘛，有地方住嘛？不交易嘛家？我连一年烧钱都不够。 他们来吃什么的？哈哈哈！这个冰酒呀，没人找，抢来钱来搞买过。没什么没点上，叫米在多干活，没米的，没米的。哎呦，我人来搞嘛，好，没白拿了嘛，白熬了嘛，好，再干嘛？那我干啥嘛？红薯，亏了我路饿了的。我嘛，等哪有没有使用不皮的了？我那使用不了，老家伙了，没对比。哎呀，没顾得干的，没那地的，咱们使用，哪给的，咱们使用的呢？ 结束前我们烧干的，我叫爷来不呀？今天两片的呀？哦，我叫爷嘛叫他爷来不呀？什么没得看呀？都别人好多爷他妈不上你们那边的，他别他妈没钱没拿，光丢了不呀？那苗子阿姨，哎呦，那个对面路了的，没得把的，不都有阿妹啥？哎呦，真表皮阿个都有你吧啦？今天晚上走路小心的。 今天去的几点五十？哎，路过路来马路边，奶奶爸爸来路马路边。哎呦呦，没俺那路边那也刚过路，没地地路过，呀，俺也到边嘛，啥路拍的路过？啊，拍路的底下少点嘛，所以不过抢大的路过，人不多，路过路过。什么没得看过几把了？几把个公路咯？几把个不会来的路过？一个，我叫一个嘛的，今天毕业到现在才到，没去到过边。 这是真的，他没打住亏，打住，打住，打住。苦路路几多嘛？我，过年这点命格里，我打住几年苦啊，这命。爸爸来怕耶，爸，爸，得几年了？把路培养好点，来怕耶。阿婆，你把你考哪不？阿爸，这要车你咋说？ 第二天拉了不得米，阿爸嘛，什么咋子没修来？修的不得米，阿爸也是你印度啊，阿在西城嘛，过龙庄吧，比大地要细的嘞，都搞了表面来出面，搿把你现在都家些勒看嘛差了吧，我挨挨远远的被送到下巴的过。 阿爸是你啊，但是什么时候拿手？阿哥阿爸也得不老细皮了。苦了没多的脸，拉上阿爷手印。阿爸这个，这样俺你细皮的米。阿爸这个，这样俺你细皮。好比乖。 这都太稀罕了，怎么样嘞？爸，这个炒菜可能是老百姓没听啊。阿爸，
Apa aku lu tak siang ni? Belum yang cincin ni tanya ni. Betul. Apa cincin yang sulit dilakukan ni ada? Tadi nabi lu nanti lewat itu minum lewat. Tapi ya, di pihak ubah lu lara lekwe. Tapi ya, acara ini beri hosa resi ama bapa ye. Tapi ya le, dengan lani ini, di pihak ubah di dalam relasi ni coba. Tapi ya, di dalam wenahu. Tapi ya. Tapi beli halu yang lepas sana, saya lihat. Tapi tamu sebab ni nih cemil, jangan lepas sana ahalu. Tada nabi bodoh, kuno lula bay. Jaya kebabi kue, di deh di yene, di sekarang jaya apa pinjaman tada kue, tadu, tadu, tadu jadi kuat kue, ke. Pale tua umu kau nanti. Okey pak. เสียมาโอ้เราทำมาสิโจ้เจ้าละเสียงกลางดีกว่าสียามเองสิเองมันอาบอสเสียมาเย่มันอาบอสเสียมาเสียเปลี่ยนตัวปีหลังเลยเสียมาชี้ข้างในยี่เดียวเลยชี้เสียมาอยู่ข้างในกงโนกงเจ้าเลยนี่เสียมาเปลี่ยนอยู่ด่ากูรู้ว่าจะมาสียามกลางนั่นเลยสามวันยาสวาปุ๊บยามกลางเลยเสียมาเย่ กูสูงยิ่งแสงเงี้ยวเช่พี่เอาพี่สิมีโอมีติดติดได้เลยเสียมาเย่เจ้ายังกล้องหน้าติดละแต่ว่าเสียจริงสิครับนี่จ้าวันไหนมาเรียกตัวเองพอถูกถูกตัวจริงเหรอสิบเอ็ดละอ๋อมาเลยเอ็ดดาวดีกับพี่เจนลูลาลาเสียมาเย่ดีกับพี่เจนลูกูจะตัวจริงเดียวแสงไม่จางเลยลิมาพี่เลยถูก พี่เอ็มมาเลยจะเงี้ยเลยปะเทียรีพี่ไปเอียร์เลยเลยเนี่ยเสียมาเองสิ่งที่ต้องการตัวเองจะมาเลยลีแต่แล้วเนี่ยท่านสุรรู้มือเอียร์ที่นี่ตัวมีอะไรก็ตัวจะมาเอาที่ชาจีบีหรอไม่รีสิจ้าละเลยมาเขียนสิเลยนี่สิบวันเดียว นี่สิยังไม่กล้าเอางาเอาแล้วเสียเนี่ยก้าวอยู่ดงอย่างมาเจ้ามาเลยมาเขียนสิเอสุบีเล่าคลิปชีวิตจะมาเอาเจ้ามาเนี่ยเสียมาเอจะมาเลยลีตู้จีสิไม่กล้าเลยจ้าตู้ยังจะมาตัวเนี่ยเสียมาเอเออคนเราคนใช้จู้จี้สุดจอมบอกจะมาว่า เขาจะพาดามีมาดีอยู่ดีไปเสียมาเองจะมาสร้างโรงงานเลยพาดายเนี่ยสิวายอ่ะแต่นายสิรู้จะมาทำมาเขิดอ่ะกูรู้พาดายมีมีอะไรสิวามีมีอะไรสิวะกูมาเลยจะมาตบเบาๆเลยเสียมาเองเดี๋ยวกูรู้ติดยาอย่างไรจะมาวันต่อโอเคไปเสียมาโอ้เสียมา จะมาแม่เดี๋ยวเราไปเสียมาเอาไปเรียบร้อยเสียมาตาดันมาตื่นเนี่ยมาเป็นอะไรตรงนี้เสียมาตาลูกอ่ะเธอตาทุกตาเธอจะยุ่งงานเลยที่นี่ดูเลยมาเนี่ยคือเสียมาปีเดียวเนี่ยปีแบบเสียม Thank you.
没事了，没路，没路，没事的。走路也不怕，路段难的路，地方嘛都是深一点的。等你老兵们慢慢走到那，我嘛啥不打不拉的呀。我不会想到我们修路呀，我不会想到修路，路见到那路路没样。我呀，这样把我们多少都没了。不会叫，你看今晚里，这样也比多少钱呢？他路没样了，多少得比你高楼高楼，当然嘛不中便宜吧，呀。 包这个小票没了，没那俺需要要拍下你啊！没那俺那老不够啥东西的，都快要过。那就，他们要知道交代的路嘞，交银轮、银子、铁皮的了。啊，哎呀，交银轮、银子、铁皮了，交银没交嘛的，谁去交不？不交，交过了，他这边去了，没别去了。哈哈，没这边的谁去去了？我哈啦，他这边去买的油牛没油牛没。那就，他们要的交过牌照嘛，他们就有呀。 我天津这边嘛，记住了，交到一个的呀，江面线嘛没变开，都花了漂了下来不上班的苗，当然比我多少，高楼路那边，不知道俺家不高了，不知道比你比我高了。没有俺家的，江面线嘛，有来吧，你说的，没有，比我不是啊。那就，都有人抢到我不高，我下来不上，高楼路那边。哦，比我们抢那边的，那我抢那么不高，比我路也路啊，那我对。 看那我没地吃了，哥。见到我了，你都在抢那边都没看到吧？抢那边没那路过。我跟你说，这路在不上嘛，没去那边。没不上路嘛，孤独下了，没铺过。拍下江岸装备，眼看直接是来，两个在那路嘞，孤独下了的哥。好大呀！不上路嘛，孤独下了。 乌雷亚潘尼达，加加瑞达巴西亚。俺说乌雷克那啥物事，怎么俺又看来？乌雷亚。 俺这条娃里头呗，起码表现不够呗。对呀，有来有去的，是多少岁啊？俺这有能力呗，对呀，几多钱买的？对呀，应当都是当家开户的嘛。对，你没这嘛。 你才够了，屋里啊，今天嘛，再买一个到秋天了。屋里，对，太脏，去给你。叫我了屋里，屋里，看那别给你，把皮都扔了，屋里啊，你手里有脚里了呗。 好吧嘞，这帮伢子厉害些，我这个确实比吧。怎么俺们嘛，你那都阿拉爸的屋里，屋里爸的真厉害，怎么爸比我们嘞？哈，对了吧？我啊，原来我爹妈大吧，爹妈大时候我奶奶那个屋要不完，哎，对吧？不是俺来别墅里头，先生表妹说屋里。 啊，表白的嘞，来三个吧嘞，哦，每晚来好的都要去多吧嘞，那么每晚呢，可能你要压吧嘞。
เออเจเน่เนี่ยก็รอมิตรตาเตียมาปาลุล้างคว่ตั้วจักอูคลีเตียแลอูบ้ามาบ่กูนี่จักอูบ้าท่อมาแลไม่อยากบอกเว้ยโหดีนี่แท้มาอูลียอกาเนี่ยแลชูจาล้นลงมาโหยอกาตะตาอ๋อโซบีเซยอญีนี่เซยอญีนี่มาต้วกุบาเออตรุปี้เดซีนี่ตอกดอตะตาก็พี่รอดียอกาก็เปลี่ยนผิดตาเว้ยคุณเนี่ยอูลียอกาตะตาอ๋อดีนี่แท้มาอูลีไม่เตียว เสียมาล้างหน่อไปบ่เนาะอูลีเตี่ยวแท้ที่จันนี่ลูกบ่อูลีที่ไม่จําบ่อูลีอูลีเนี่ยนามอะกางซุงอพอสิบ่าเลยโหอูลีอ่ะเตี่ยวแท้บ่อูลีนามบะดุมาบ่สิบ่าอูเสียมาเยโหบะดุมาบ่สิบ่าเตี่ยวแท้บ่จํามาบอกเลยอะกางซุงอพอสรอูลีเนี่ยไม้มาดิแลหมอกกูอูลีเนี่ยต้าตะมี้ดิแลหมอกกู อุลีเยสวยงามตาจริงเลยหมอกอุลีอุลีเนี่ยตันเตียมาอุลีเนี่ยอดุปามาฌานะตีละภาวนาสรอะไรเว้ยปามาอุลีอุลีอัตตมุขุนเลยดีจังเลยจ่อจริงๆสิฌานะสรเว้ยกุตุกองเนี่ยปุ๊บได้อ่ะตีละสรเว้ยตีละสอดได้อ่ะภาวนาเตียสรเว้ยเตียอัธรตาเลยลงมา อุลีตะโบปอกก็เสียมาดิอุลีนี่ตะเตะลงโลภสิทธิ์เนี่ยสิวาริชาแก่ดาดิโลเจ้านี่เลเลเนเนไม่ติแก่บ่พ่อค้ามาดิกูเสียมาရှင်းပြมาดิเจ้านี่ไอ้หน้าเนี่ยตะโบปอกก็มาเสียมาပြောได้ตานะตีละภาวนาดิจุษาอัธรดิอหลุดานะดิเนี่ยปิบ่มาเสียมาเอง อุลีเจ้ามาเอ๋ก้าวตัวไปล่ะก้าวมาดิเสี่ยมาเอ๋อุลีเจ้ามาเอ๋ดองๆนี่เว้ยกูสรยินดิเบเซยอมเบเซก็มาปะเสียบ่รู้อารมณ์เปี่ยวตัวไปเจ้ามามาเด้ฐานะตีละภาวนาอลุเดียวลุขึ้นแหละลุไม่ไปเสี่ยมาจนเลยเสี่ยมามาได้ไดนี่ไดลุเตยแยมาไม่เป็ดบ่กูถ้าเจ้ากูเลยดีเตียตะบ้อดิโจนตลอดกูน้าเลยตัวไปเสี่ยมาเอ๋อุลี โลกมาหลุดได้หลุดได้อกางซุงอผ่องมาฌานะตีละภาวนาเว้ยสุดา
ူလေးယုံကြည်သွားပြီလားယင်ယုံကြည်သွားပါပြီဆရာမယင်ယုံကြည်သွားပါဦးလေးလေးတင်မောသားဘွားနဲ့ကဘာပတ်ပြီးစီးပွားတွေရှာမိန်းမတွေတယောက်ပြီးတယောက်ယူလိုက်တော့ဖြစ်လိုက်တဲ့တော့ကတွေပါဆရာမယင်အခုတော့မှတကယ်အေးချမ်းသွားတဲ့အရာကိုဦးလေးမြင်တွေ့ရပါဘူးမြင်တွေ့ရပါကောင်းတာပေါ့ဦးလေးရေဦးလေးအခုအသက်62နှစ်ထဲကိုရောက်နေပြီနော်ဦးလေးကျန်းမာရေးလည်းကောင်းသွားပြီကျန်းမာရေးမချူကြတော့ဘူးသွေးထွက်တန်ယူလည်းမမြင်တော့ဘူးတေခိလည်းမမြင်တော့ပါဘူးဦးလေးဦးလေးတက်တန်းစီနေနိုင်ပါဘူးအခုမှပဲအေးချမ်းတဲ့အရာကိုတွေ့ရတော့တယ်ဘုလိုလမ်းညွှန်ပေးတဲ့ဆရာမကျေးဇူးတင်ပါတယ်ပါလို့လေကျွန်တော်ကလည်းဘယ်လိုလုပ်လဲလဲနဲ့လာတော့မအဲ့ရုံနဲ့ကွာကျွန်တော်အိမ်မောကြနေတဲ့အချိန်နဲ့တခုခုကမသိလိုက်လို့ပါဘူးလေအဲ့ဒါမင်းအတော့မကြဘူးမင်းပေါ့ရောလို့ကျွန်တော်တောင်းမှန်ပါလေလေဟဲ့မတောင်းမှန်နဲ့တောင်းမှန်လို့လဲအခုကငါပစ္စည်းလက်ပြဖို့မှာပြုတ်ဘူးအခုချင်းရဲ့ဆိုင်မင်းကအတော့ပြုတ်တယ်ကွာငါဆိုင်ရဲ့ချက်သွားကျွန်တော်အလုပ်တော့မထုတ်လိုက်ပါနဲ့ဦးလေးရဟဲ့ငါနှစ်ခါမပြောဘူးမော်လက်မပိုင်ရင်မင်းချက်ချက်ထွက်သွားကွာအဲ့ဒါလေဦးလေးရကျွန်တော်ရဲ့ကျန်တဲ့လောအားကလေးကိုရှင်းပြလိုက်ပါ။အော်မင်းကမင်းလောအားကားကြတော့တောင်းတက်သားပဲ။တခိုးခိုးလို့ငါဘယ်လောက်မင်းနာသွားတယ်ဆိုတာရောမင်းထိတ်မစင်သား။တခိုးခိုးတာနဲ့ပတ်သက်ပြီးတော့မတင်ငါမှုနဲ့မင်းကအချုပ်တည်းထဲလို့ရတယ်နော်။ဦးလေးရအဲ့ဒါလေကျွန်တော်ရွာပြန်စရာလမ်းစိတ်မရှိလို့လမ်းစိတ်တွေတော့ပြေးလိုက်ပါ။မပြေးနိုင်ဘူးကွာ။မင်းအမေလက်ထဲမရှိလက်ချောက်ပြန်ဘာပေါ့မင်းတို့ပြေးတယ်မသိငိုင်းရဲခေါ်ပြီးငါအချိန်မေးလာဖမ်းမှာတော့ဟဲ့ဘာလို့လဲသွားဘာပေါ့မင်းတို့ဒီရွယ်လေးဆိုတာလေသိရွက်လှုပ်တာမြင်အောင်ရည်ကျင်တယ်တဲ့သမီးရတော့လေသိရွက်လှုပ်တာမြင်မရည်ကျင်ဘူးဘာဖြစ်နေတာလဲအဲ့လိုပုံစံမျိုးကြိုက်တဲ့သူကအဲ့လိုပုံစံမျိုးတွေဖြစ်သွားတယ်။ဒါကျမကအမှန်ပဲ။ဒါကျမ။ဒီငေါနာကိုတမင်ကရှောက်လိုက်နေတာတော့ရော။အားရှောက်လိုက်တာ။ညလုံးမင်းကဆုံးပြရချင်လို့။ဘာလဲ။မင်းကဘိုးဆန်းနေတာ။တခြားလူကနိုင်တယ်ဆိုလို့ရှင်မိလူတို့ကကျင်တတ်ပါသေးတယ်အခုတော့ဒီအရာကိုဒီရုပ်ရည်ရတဲ့နိုင်တယ်ဆိုတော့ကျင်တာလေကစတမလားဟမ်မောင်းနဲ့မောင်းနဲ့ရန်လမတ်တီမြူရတာဆုံးချပဲကွာကိုယ့်တဘာဝတဲ့ကြကြရရနေပါလားဟဲ့မခမ်းမို့လာနှောက်ဖို့မစမ်းနဲ့တော့ရပ်နေရဘွားမှာရောက်ကြအောင်ပြစ်ကြတော့ရThank you.
นี่เลยมึงอกูเรียกก็มาตะคามาไม่ตื่นว่ะเอาเด้อเปียตรอดิยอกก็ไม่ห่มตรอเนี่ยลาไปแล้วดิมาอลุลาลุล่ะพี่เหรอไม่เตียวแล้วถ่ายไปบาดิปอกกวนนี่ล่ะตรออลุลุได้ซ่าๆใส่อ่ะเปียญาตะคู้ဝင်กูหันมันแน่เลยจ่าเลยจ่าเฮ้ยต้องมาจ่าโลผิดอ่ะล่ะสุบิ๊ดเปียอลุเสียตรอม้าทุบไล่เด้อเปียตรอเนี่ยละวาก็ดิชิ้นไปบาโลบอกတော့เน่ต้องมาจ่าโลง้าใส่ตะคู้คู้ขันอ่ะล่ะสุบิ๊ดเปียหนิ่นลุไล่เด้อเปียตรอมากูยั่วเปียนเสียแล้นซี้ดองไม่ရှိတော့อูဒါစေမင်းဆိုင်ရှင်ကမယိုင်းတာပေါ့ကွာမယိုင်းတာတော့မပြောနဲ့ကိုရကျွန်တော်မှတ်ပုံနေနဲ့လိမ့်စာကိုတစ်ခါယူထားလိုက်ပြီးတော့မသိငိုင်မင်းကိုချက်ချင်းလာဖမ်းမယ်ဆိုပြီးတော့ကျွန်တော်ချင်းချောက်လွတ်လိုက်တယ်ကွာဟိုက်တခုဖမ်းပြီးကလွယ်လွယ်လေးပါကွာဟာအကိုအဲ့တခုသိလို့လားအကိုတော့ဖယ်ပြီးပါမလားဟိုက်တခုဘယ်သူကွာဆိုတာပြောနိုင်နေပြီရှိတယ်ဘယ်သူလဲကိုကိုလေးရက်ွက်တည်းကအချားမြင့်ဆီမှာမီတင်းခံစီလာရှိတယ်။ဟာမေးတော့မိလိုက်အကုန်လုံးပေါ်။ဟာကျွန်တော်ကရွာပြန်ပြန်လမ်းစိတ်တော်မရှိပါဘူးကွာ။အဲ့ဆီမှာကျွန်တော်ဘာပတ်ဆက်နေတော့မေးရမှာလဲ။ဒီဆီမှာအတေပြန်ဆီမှာမဟုတ်ဘူးကွာ။ခုံရတာမျိုးပြည်နေတဲ့ဆီမှာမင်းမတက်နေတာလူမလူလာတဲ့ပြဿနာမရှိဘူး။ဟာကိုကအဲ့ဆိုကျွန်တော်အဲ့ဆီမှာလိမ့်စာလေးကျွန်တော်ညွှန်ပြပေးပါ။အကူညီပေးရမှာပေါ့ကွာ။ကိုရက်ွက်တည်းမှာအလုလလေးဒုက္ခရတာလေ။ကိုညမှာပေါ့ကွာ။ကျေးဇူးတင်ပါတယ်ကွာ။เสียมาอ๋อมองเลยทายเลยเสียมาจะมาเมียนามเมียทําแม่เห็นมั้ยเลยอ่ะซ้าตอกใส่ตะใส่มาเลยเลยไอ้ซ้าตอกใส่ตะโพกกันอ่ะพี่เมียโหเปลี่ยนช้าไล่เลยမင်းအခုချီကိုရောက်လာတာမလားမှန်လိုက်တာဆရာမရေမှန်လိုက်တာကျွန်တော်တော့တကောက်ကောက်လိုက်ကြည့်နေပြီပဲမင်းတို့စားတောက်ဆန်ကိုခိုးတော့တဲ့တကိုးဘဲသူဘဲဝါဆိုတာသိကျင်လို့မင်းဒီကိုလာမေးတာမဟုတ်လားသိကျင်ပါတယ်ဆရာမရေသိကျင်ပါတယ်အဲ့တကိုးကြောင့်လည်းကျွန်တော်အလုပ်ပြုတ်တာပါကြားမြင်မှာတော့တကယ်ကိုပါရမီထိုးပါတယ်။သမီးဟောတာပြောတာတွေကအကုန်လုံးနင်းနီးကိုမှန်နေတာ။မှန်တာပြောတော့ကောင်းတော့ဘောအမေ။မှန်တာပြောလည်းမကောင်းဘူးသမီးရဲ့။ရှင်။မှန်တာပြောလည်းမကောင်းဘူး။ဟုတ်တယ်သမီး။မှန်နေပေမဲ့လေတစ်ဖက်လူအကျိုးယုံမယ်စိတ်ဆင်းရဲမယ်ဆိုရင်မပြောသင့်ဘူး။မှားနေပေမဲ့လေတစ်ဖက်လူစိတ်ချမ်းသာမယ်သူ့အတွက်အကျိုးရှိမယ်ဆိုရင်ပရိယေလေးတုံးပြီးတမီးပြောတင်ပြောရမယ်အမေတမီးကအကြမ်းမြင်ဟောစားတဲ့ဆရာမတယောက်ပါတမီးရဲ့အာရုံထဲမှာကိုမြင်တာကိုတမီးအမှန်တိုင်းပဲဟောရမှာပေါ့တမီးကိုအမှန်တိုင်းမဟောရဘူးလို့မင်းမပြောပါဘူးတမီးရဲ့တမီးရှီကိုလာမေးတဲ့လူတွေကိုတမီးကအမှန်တိုင်းဟောလိုက်ပေမဲ့သူတို့အတွက်အကျိုးရှိသွားတယ်ဒါပေမဲ့တစ်ဖက်ခံရတဲ့လူတွေကမဟုတ်တာလုပ်တဲ့လူတွေကသမီးကိုညှူးတီးထားတော့မှာပေါ့ဒါဆိုသမီးကမြင်တဲ့ဟာကိုအမှန်တိုင်းမဟုတ်ဘူးမဟုတ်အောင်တော့မပြောပါဘူးသမီးဒါပေမဲ့ဟောတဲ့ပြောတဲ့နေရာမှာစင်စင်ကြင်ကြင်ဟောဖို့ရေးသွားတဲ့လာတဲ့နေရာမှာသတိဝိရိယရှိဖို့ရေးအဲ့ဒါကိုအမေကသတိပေးထားပါသမီးစင်ရင်မှမယ်ဘူးအမေဒီတောင်ရည်လေးအမေနဲ့သမီးတို့အဲ့ဒါကိုခုတော့ငါတို့တကူလို့စားလာကြာခိုးလာတဲ့အိမ်ပေါင်းလည်းမနေတော့ခိုးလာတဲ့အကျင့်လည်းမနေတော့ဒီတကစားတော့ဆိုင်ကိုခိုးလာတာတခါမှမလွယ်ဘူးဆိုင်ရှင်ရောအလုပ်ကောင်အဲ့လိုဒါတိုးနေတာပဲကွာကာလာတကားတီလို့ဝင်စားသလားအဟုတ်ပဲရတယ်အေးကွာတို့ခိုးလို့မတော့ဘယ်မှာစားလဲနောင်သူမလို့တတော်အရေးကြီးတယ်ကွာခိုးတော့ဘယ်လားဒီမောင်ကဘယ်လဲ
ခုတော့ရှင်အဲ့ဒီတင်မောသားရဲ့အဲ့ဒီရှင်ခွေးတော်ကအဲ့ဒီခွေးရတကောင်လဲကြည့်ဟောင်းနေပါလို့ရှင်အထီးကနေငါပါချင်အဲ့ခွေးပြန်နေမှာတညာလုံးလောက်ထားတယ်ဖြစ်အဲ့လိုဖြစ်ပါအာမင်းရလေကွာတခိုးလုံစားပြီးတော့ခွေးကိုကြောက်နေပြီအကျော်ပြီးတော့စီစဉ်ထားတယ်အမဲသားတော့အိတ်စီးနေရောနေထားတယ်အဲ့ဒီခြံရှိကိုရောက်ရင်အဲ့ဒီအမဲသားတော့အဲ့ဒီခွေးပစ်ဆွေးလိုက်မှာဟောကွာအဲ့ဒီချိန်ကျရင်ခွေးရတယ်အမဲသားတော့စားရင်သူကောင်းကောင်းယူတော့ကွာဟိုနေ့ကဆိုင်မှာအဲ့ဒီရဲ့ကောင်းတဲ့တော့တာပါအောင်ပြီးရင်ငါတို့ကောင်းလဲအဲ့ဒီဒီကိုตาดิจิมูนี่คู่ไล่ออกมั้ยบ่วะฮะดาวมิ้นจ๋าเบ้ซู้โหลเนี่ยดาวกูตั้วมาเฮ้ยกูนี่ตั้วคู่โหลอย่าได้บ่วะกูค้าก้าวมาบ่วะไอ้ชีนี่ไอ้ม้อจ๋ามาคู่โหลอย่าบ่วะกูต้งได้บ่วะคู่นักอะกูป๊อปนักโตดคู่กันบ่ประโจดานะสะคายไล่แกแกเสียตูละไถ่แกละเบ้ซ้ำนี่กูเนี่ยจะมาปี้เหรอฮะไม่ตีเบ้นี่ล่ะตุมาเยจ้าเนี่ยเสียมาเมติ้งไกลสุดแล้วนานเลยจี้เบ้ไม่ตีเบ้ใช่ป่ะมะล่ะตุมาอีกูเลยมันไม่ปี้เหรอเซ็งชื่อมาเนี่ยอูเลยจมูกเบ้นี่แล้วเบ้นี่ล่ะตุ๊ดแต่เลยဒီလိုလာနေတဲ့လူများတော့ဘယ်သူတွေ वा လို့ဒီမှာတိတိကျကျနင်းနေနေလို့ငါတို့မိုင်းမမမိတော့လေဦးလေးကမှတ်မိအောင်ပြောပြရမှာပေါ့ငါတို့မိုင်းငယ်တော့ဦးလေးဆွဲချိုးပြောက်တာကိုကံမောင်ဘောကကိုကိုဝင်ရောက်မှရှာပြီးခဲ့ပြီတွေ့ပြီအော်မမမိမမမိဦးလေးငယ်ငယ်တော့အရဲအမူးလုံပြီးတော့ကိုဆွဲချိုးဘယ်နာမှကြားပြောက်လို့ကြားပြောက်မှန်းတော့မသိတဲ့ဟိုဦးလေးဦးချစ်စမ်းမှာဟုတ်လားဟုတ်တယ်လေဟေးပြလိချစမ်းပါမှတ်မိသွားပြီဟေးမှတ်မိသွားပြီဦးလေဟမ်ဒီငယ်တော့လိုပဲအခုထိတောက်နေတော့ဟာဦးလေအရက်ဖြတ်တာကြာပြီဦးလေစီဝိုင်းတွေလုပ်တယ်အားတဲ့အချိန်မှာဥပုပ်လေးပဲလေးစောင့်တာဗောဟေးကောင်းတာဗောဦးလေရေအော်ဦးလေဟမ်ကုသိုလ်ကောင်းမှုလုပ်တယ်ဆိုတာအားတဲ့အချိန်မှာမလုပ်ရဘူးဦးလေလူတိုင်းလူတိုင်းอ่ะလေညီတိုင်း15မိနစ်ပဲရရนายเว็บเบยยะအချိန်တစ်ခုကိုလေတိတိကျကျသတ်မှတ်ပြီးတော့ကုသိုလ်ကောင်းမလုပ်သင့်ဘူးလူတိုင်းလူတိုင်းဟာကြီးကြီးနေနေအချိန်မီတည်သွားနိုင်တယ်ပြီးလို့ရှိရင်ကိုလုပ်တဲ့ကုသိုလ်ကောင်းမှုပဲကို့နောက်ပါမှာမတူမစကားကြားတာဦးလေးချမ်းမြေ့လိုက်တာအေးချမ်းလိုက်တာဟောဒါနဲ့တူမကြီးမတူမကြီးကဦးလေးပေါ်မှာကျေးဇူးရှိတယ်လေမတူမကြီးကျေးဇူးကြောင့်လေဦးလေးကလည်းမကွဲတာအဲ့ဒီတော့မတူမကြီးဦးလေးပါကူညီရမယ်။ပါလုပ်ပြရမယ်။ဟမ်ကျမအတွက်အကူအညီမလိုပါဘူးဦးလေး။ကျမဘေးတင်တွက်လို့ရတဲ့ပတ်စံတွေလည်းရတယ်။ကျမသုံးဖို့ဆိုရင်လည်းမင်းချင်တော့ကျန်တဲ့ပတ်စံအားလုံးပါဒနာပြုလို့ရမှာကျမအကုန်လုံးလိုပါဘူး။ဒါရုပါကိုရဲ့ဒါရု။မတူမကြီးပါဒနာပြုရဲ့လုပ်ငန်းမှာဦးလေးနဲ့နိုင်တော့တူပြရတယ်။ဘလို့တဲ့ဦးလေးမှာတော့တစ်သိန်းလောက်တော့ပါတယ်။ဒီမကြီးดูข้างมาเนาะสีหน้าตั้งนั่นน่ะดูอ่ะเนาะตุ้มอ่ะตารู้ป่ะอุลีอ่ะรู้ตาดิอุลีดิดีแต่มันก็ซีบว่าตกตัดไปสิตะนาขึ้นไหนมาสิปีได้สุเนี่ยปีไปดิตุ้มอ่ะยีปีได้สุเนี่ยปีไปเฮ้ยมาเสียมาโคบอยตะโคเยอะดิล่ะพอรู้ที่อ่ะคําดิဟုတ်ငါတက်စီလေးပြန်ရလေမေးရလေအဲ့တခုရရှိနေအောင်ကျွန်တော်တွန်းညွှန်ပြလိုက်တာဟုတ်လားဟမ်မင်းတို့တော်သားဒုစိတ်သမားတွေလူတွေနော်လူတီးတာလေကျွန်တော်ဆိုတာမဟုတ်ပါဘူးလေရအချမ်းမင်းဆရာမမေးတင်ခိုင်ကျွန်တော်သွားမေးတော့အဲ့ဆရာမအဲ့တခုရရှိနေအောင်ညွှန်ပြပြလိုက်ကျွန်တော်ရဲကိုသွားအကြောင်းကြားလိုက်တာဟုတ်လေရဟမ်အဲ့ချမ်းမင်းဆရာမက
ဟောတာပြောတာကတော့မှန်တာပဲနော်မှန်လားမှန်လားတော့ဦးလေးမျက်မြင်ပဲလေဦးလေးကိုတွေ့ပဲဒီလိုဆရာမမျိုးရှိတာကောင်းတယ်ကွာဒါပေမဲ့ငါတို့ဆိုင်ညအိမ်လေတကားဖွင့်ပြီးအိတ်ထားတော့ဘယ်သူမှခွဲမှာမဟုတ်ဘာလို့ဒီသားမမင်းကငါပတ်စံမှာပဲနဲ့ဆိုင်ထဲကနှင်ထုတ်လိုက်တယ်လေကွာအဲ့ဒါဘယ်ပတ်စံနဲ့မင်းဒီဆရာမကြီးသွားဖို့မင်းကလဲအဲ့ဆရာမကျွန်တော်မေတ္တာနဲ့ဟောပြီးလိုက်တာကွာဟာဒီခေတ်ဒီခါကြီးမှာဒီလိုမေတ္တာဆရာမလဲရှိသေးတာပဲဝမ်းသာဆရာမကြီးညအဲ့ဆရာမလေးမဲပေါ်မှာဟောကအပေါ်မှာပဲကျေးဇူးရှိရဲ့နော်သူကျေးဇူးကြောင့်တခိုးမိတာငါတို့ပစ္စည်းကြီးပြန်ရတယ်ဦးလေးကျွန်တော်လောအားကလေးရှင်းပြပါလားကျွန်တော်အဲ့ဆရာမကိုကြောက်ကြတယ်ရှင်းပြရမှာပါခွာရှင်းပြရမှာမင်းလောအားကိုမကြောက်နဲ့နော်မတော့အဲ့ဆရာမကိုငါကိုယ်တိုင်ကြောက်မယ်ဝမ်းသာလိုက်တာဦးလေးရသားတဲ့နဲ့ဖိုးတော့ရေရဖမ်းသွားတယ်။ဟာ။ဒီကောင်လေးတော်တော်သုံးမကျတဲ့ကောင်။ဘာလို့လဲရေ။ဟိုတနေ့ကစားသောက်ဆိုင်တစ်ဆိုင်ကိုဒီကောင်လေးနှစ်ကောင်ဝင်ခိုးတယ်လေ။အဲ့ဒါငါသိတယ်။ဆိုင်ရှင်ရောအလုတ်သမားရောအိတ်ပြောလူမှမသိကြ။အေးဒီကောင်လေးဝေစုလည်းငါခွဲပြီ။ဒီကောင်နှစ်ကောင်ရေရဘယ်လိုလုပ်ကြည့်ရခံမိလဲ။ဒီလိုအားစီးရဲ့သာသာဆိုင်အခိုးခံတဲ့ကိစ္စနဲ့ပတ်သက်ပြီးတော့အိုက်ဆိုင်မှာအလုပ်လုပ်တဲ့ကောင်လေးကလောက်ပြုတ်သွားတယ်။အဲ့ဒါကိုကောင်လေးကမကျေနပ်လို့ဆိုပြီးတော့ကြားမြင့်ဆရာမဒေါ်မေသိန်းခံကိုတွားမေး။အဲ့ဒီကြားမြင့်ဆရာမဒီကောင်လေးနှစ်ကောင်ရှိတဲ့နေရာကိုတန့်ဟောလိုက်တာပဲ။အဲ့လာနဲ့ဒီကောင်နှစ်ကောင်ရဲကဖမ်းတော့ဒီအကြမ်းမြင့်ဆရာမငါတို့အတွက်အန္တရာယ်။ဟာစီ။ကြားမြင့်ဟောတဲ့လူနဲ့ကျွန်တော်တို့ဒုသက်လူနဲ့ဘာဆိုင်လို့လဲ။ကြားသည်ပဲ။ဟာငါတုံးလာမေတော်တော်တုံးလဲငါတုံးလဲဒီကြမ်းမြဆရာမဟိုကောင်တော့ကောင်ရှိတဲ့နေရာကိုအကြည့်ကြဟောနေပြီမင်းတို့ငါတို့ဒီမှာရှိနေတာသူမဟောနိုင်ဘူးပြောနိုင်မလားကွာဟာစီအဲ့ဒါကျွန်တော်ဘာလို့ကောင်လဲအဲ့ဒီအကြမ်းမြဆရာမကိုပြန်ပြန်ပြန်လေလုံးသားတခုမကြံနဲ့ငါရဲ့မနောအာရုံမာတိမနမိတ်တွေနည်းနေပါလားငါအခုအသက်25နှစ်ပြည့်ပါပြီငါငယ်ငယ်တုန်းကအမေနဲ့အတူဆရာမုန်းဆိုတဲ့ဘေးရင်ဆရာရှင်ဘေးရင်တော်တော်ကိုလေဆရာရမာတိုင်နန်းနေသာသနာပြုဖို့အတွက်လွတ်လိုက်တာအသက်25နှစ်မပြည့်ခင်တိုင်နန်းရှင်ခွင့်တောင်းပြီးတက်တန်းတိုးပြီးဖို့အတွက်သူ့စီကိုပြန်လာဖို့မှာလိုက်တယ်မာဆရာရှင်ပြန်သွားမှာဖြစ်မယ်
မီးတရားထိုင်နေတော့သမီးရဲ့အာယုံထဲမှာသမီးတည်နေတာကိုသမီးကိုသမီးမြင်တယ်ဟုတ်လားဟုတ်တယ်မီးသမီးတရားထိုင်တော့မှာသမီးရဲ့အာယုံထဲမှာပေါ်လာတာမိမတယောက်တည်နေတာအမီးရဲ့မျက်နှာကိုတော့တဲတဲကွက်ကွက်မမြင်အောင်မျက်နှာကိုတဲတဲကွက်ကွက်မြင်အောင်အနားကိုသမီးတွားတိုးကြည့်ရတဲ့အခါမှာအဲ့ဒီမိမသမီးကိုယ်တိုင်ဖြစ်နေတာအမီးရဲ့ဖယားဖယားပြင်းစရာဆရာမခေါ်တာမှနေပြီးတဲ့တူပါတယ်သမီးရဲ့သမီးလေးအသက်25နှစ်ပြည့်လို့ရှိရင်ခန္ဓာပြက်ကင်းမြင်တယ်တဲ့အခုသမီးလေးကအသက်25နှစ်ပြည့်ကနေပြီလေပြီးတော့မွေးရပါအကြာမြင်ရတာဆိုတော့သမီးကိုအတိတ်နမိတ်တွေပေးနေပြီတဲ့တူပါတယ်သမီးရဲ့ဘယ်လိုလုပ်ကြမလဲဟင်အမေသမီးကိုမဆုံးလို့နိုင်ဘူးသမီးကိုမခွဲနိုင်ဘူးအဲ့လိုလေစိတ်မပူပါနဲ့အမေအမေကသမီးရဲ့ပညာနဲ့ဘာမှသွေးမတော်သားမဆက်တဲ့ခုနှစ်ရက်သားသမီးတွေတော့ကဲတင်နေတဲ့သူပါသမီးမသိအောင်သမီးရဲ့ပညာနဲ့တားမှာပေါ့သမီးပညာနဲ့တားရလဲတားတာပေါ့သမီးရဲ့ဒါပေမဲ့ဆရာမိုးကသမီးအသက်25နှစ်ပြည့်ကနေကြရင်သူ့ရှိကိုပြန်လာခဲ့တဲ့တိုင်နန်းရှင်နေရှိမှာသမီးကိုတောင်းပါပြီးတော့တက်တန်းတိုးပေးမယ်ဆိုတော့သမီးမှတ်မိလားဟင်မှတ်မိပါတယ်အမေဒါပေမဲ့သမီးလိုအကြမ်းမြင်ဟောစားတဲ့သူတယောက်ကသမီးတက်တန်းတိုးဖို့ဘီရင်ဆရာရှိလို့တောင်းမိကိုတင့်တော်ပါမလားသမီးရဲ့တင့်တော်တာလည်းမတင့်တော်ဘူးစဉ်းစားမိပါနဲ့သမီးကိုပဲဥပမာတစ်ခုပြောပြမယ်ဆရာဝန်တော်မှမကုကျင်တဲ့လူနာဆိုတာရှိတယ်ဆရာဝန်ကြီးတော့သူကိုယ်ကမကူကျင်တဲ့လူနာရှိတယ်။အဲ့ဒါဘာလို့လဲယမေ။ဆရာဝန်တွေဟာလူနာအမြောက်များကိုကုခဲ့ပင်မယ်။သူကိုယ်တိုင်ဖျားနာတဲ့အခါသူ့မိဘသူ့ညီကောင်တို့မှသားသမီးနေထိုင်မကောင်းတဲ့အခါကျရင်သူဘယ်တော့မှမကူကျင်ဘူး။ကုတဲ့အခါကျရင်လည်းခရယဝန်တန်းဖြစ်တတ်တယ်။အယောင်ယောင်အမှားမှားဖြစ်တတ်တယ်။သမီးသဘောပေါက်ပါပြီယမေ။သမီးဆရာကြီးရှိကိုတွားပါမယ်။ရအသက်အစိတ်အတွင်းမှာခန္ဓာပြက်ကင်းမြင်နေတယ်ဟာဒုက္ခပါပဲဆရာရဲ့တိုင်တန်းရှင်နေဘရဝဲထူတောင်းပန်ပြီးတက်တန်းတို့လို့ရတယ်ဗျာဆရာကြီးကငါအသက်25နှစ်ကြာလို့ရှင်သူ့ရှင်ကိုပြန်လာခဲ့တယ်တိုင်တန်းရှင်နေကိုတောင်းပန်ပြီးတော့အသက်တိုးပေးမယ်ဆရာကြီးနဲ့ခုတွေ့လို့ရှိရင်ငါအသက်ရှင်ရှင်နေလို့ရပြီပေါ့ဆရာမို့ဆရာမို့မဘုရားတွေ့ကြမလဲကြကျမလေဒီရင်ကဝေဒင်ဆရာကြီးဆရာမို့နဲ့တွေ့ကြလို့ပါဆရာမို့ကဆုံးပြီကဆရာမို့ဆုံးပြီဟုတ်ဆရာမို့ကကျွန်တော်ဖို့လေဆုံးတာ9နှစ်လောက်ရှိပြီကဒီအမအဖိုးနဲ့ဘာလို့တွေ့နေတာလဲ။ကျမဆရာကြီးရှိကိုဒီနေ့တွေ့ဖို့လာတာပါ။အိမ်မှာအဖိုးဆုံးပြီကဘယ်နဲ့မဟောတော့ဘူး။အဲ့ဆိုကျမကိုပြန်ဝင်ပြပါအောင်နော်။ဆရာကြီးဆုံးသွားပြီ။စိတ်မကောင်းလိုက်တာ။မမအားကိုးစရာမရှိတော့
ငါအသက်ရှိရှိနေဖို့မျှော်လင့်ချက်နေသွားပြီ nga te me nimait de yo thap pi nyin nyin me nga o tatan to be me sia mo le ma shi lo nga ye a cha chin pinya le be te me ya lo a ho yong thwa ya do le စိတ်တရားအာမထုတ်ခံနေ။ဘာတွေလုပ်နေတာလဲတမီး။ဘာ။တမီးရလေ။ကိုအတိတ်ဘဝကုသိုလ်ကောင်းမှုကြောင့်ဒီဘဝမှာအကြာမြင်ရခဲ့တာပါ။တမီးအရွယ်ရောက်လာတော့တမီးရဲ့အကြာမြင်ပညာနဲ့ခုနှစ်ရဲ့သားသမီးတွေကိုဘယ်တွေဟောပေးခဲ့လဲ။သမီးရှိကိုဘေးတင်လာတွေ့တဲ့လူတွေကိုသမီးရဲ့ရေရာပေးလိုက်လို့ရှိရင်အားလုံးအဆင်ပြေသွားကြတဲ့သူတွေလေသမီးခုနကသားသမီးတွေကိုကဲတင်နေဆိုတော့ကောင်းတဲ့အလုပ်ပဲအဘတို့ကသားတို့ခေါ်ရမှာပေါ့ကွအဘတို့သားတို့ခေါ်ပါလေကွသားတို့ခေါ်ပါလေဒါပေမဲ့ဘာရဲ့သမီးဒီနေ့မှာသမီးရဲ့အသက်25နှစ်ပြည့်မှာသမီးရဲ့ကန်စာတာကိုသမီးမနှောနဲ့ကြည့်ရတဲ့အချိန်မှာ
ตีอัตตะ23นี่ปี้ลงสิตะมี้ขันนาเป็ดเก้งเนี่ยแหละบายตะมี้เต็มแม้นี่โจตีนี่โจพี่เนี่ยล่ะบายตะมี้เหรอกาจีมามวยพวาจินเนี่ยอตุปาลาราตีจินเตียไปดิตะนี้ไม่เข้าตะนี้เนี่ยတော့ตีจ้ามา ถ้าดีโลกကြီးရဲ့အယိုးစင်ဆုံးနေရာမှာတရားပါတမီးကခုမှအသက်23နှစ်ပဲရှိသေးတာအဖေတာသနာပြုလုပ်ငန်းတွေတမီးအများကြီးလုပ်ချင်နေတယ်တမီးကလေအဖေလို့အသက်အရှိနေချင်တာအဖေအေးငါတမီးအခုဘဝအသက်ရှိဖို့ဆိုတာပဲအတိတ်ကံရဲ့အကြောင်းစကားတွေလိုသေးတယ်တမီး အတိတ်ကံရဲ့ခွေးကျွေးတွေပါလာလို့ရှိရင်ဖရာရဟန္တာတောင်းမှတားလို့မရရှောင်လို့မရဘူးဝိရိဓုပမင်းဟာတာကီဝေမင်းမျိုးတွေကိုတတ်ဖို့လာတဲ့အချိန်မှာဖရာသခင်ဆွေတော်မျိုးတော်တာကီဝေမင်းမျိုးတွေတည်မဲ့အရေးကိုတွေးပြီးဝိရိဓုပမင်းကိုတားမြစ်တော်မူတယ်ဝိရိဓုပမင်းကသူ့တန်းပြည်ကိုပြန်သွားတယ် ဒုတိယအကျင့်လာတဲ့အခါကျပြန်တော့လေမြတ်စွာဘုရားသခင်ရဲ့တားမြစ်မှုကြောင့်ဝိရိဓုပါမင်းကပြန်သွားရှာအဲ့လိုနဲ့တတိယအကျင့်ဝိရိဓုပါလာတဲ့အခါမှာမြတ်စွာဘုရားသခင်တားတော်မူလို့တတိယအကျင့်ဖြစ်ပါမင်းကတာကီဝေမင်းတတတာဖျားရှာမြစ်တော်တတာလေ ဘာလို့မတားတာလဲဆိုတော့သူ့ဆွေတော်မျိုးတော်တွေဟိုအတိတ်နုစင်ကိုပြန်ပြီးဆင်ငင်လိုက်တဲ့အခါမှာအဲ့ဒီဆွေတော်မျိုးတော်တွေကချောင်းတစ်ခုတည်းကမိမာတွေကိုအစိတ်ခတ်ပြီးတတ်ခဲ့တယ်သူကအဲ့ဒီဝိကျွေးကဒီအချိန်ဒီအခါမှာပြန်ပြီးပေးဆက်ရတော့မယ်ဆိုတော့ဘုရားသခင်ကတည်တော်မူလိုက်တယ်အဲ့ဒါကြောင့်ဝိရိဓုပါမင်းကမတားမြစ်ဖဲနဲ့နှုတ်ဆက်နေတော်မူလိုက်တယ် ဝိရိဓုပါမင်းကတာကမင်းမျိုးတွေကိုတက်လိုက်တာပေါ့နော်တတ်ထဘုတ်တမီးရဲ့တတ်တာမလေးမိမ့်မပြီးတော့မချတာကီဝင်မျိုးတွေမျိုးတုံးအောင်ကိုတက်ပလိုက်တာစင်ကောင်းစရာပဲပါရဲ့ဝိကျွေးပါပါရဲ့ဖျားရှင်တော်မှာတားလို့မရဘူး ဝိကျေးဆိုတာတော်တော်လေးကြောက်စရာကောင်းတာပဲဟောပါငါတို့ဖျားရှင်ကိုယ်တော်တိုင်ကဒီခန္ဓာကိုယ်ကြီးရလာတာဒုက္ခပါလို့ဟောခဲ့တာပဲတမီးကအသက်ရှင်တာတူတာကအဓိကမဟုတ်ပါဘူးငါတမီးလေးအသက်ရှင်စင်မှာဟောဒီကဘာလောကကြီးအတွက်ဘာအကောင်းကျိုးတွေပြုခဲ့တယ်ဆိုတာကအဓိကပါငါတမီးကအသက် 25နှစ်သားဆိုတာကုသိုလ်ကောင်းမှုတွေအများကြီးလုပ်ခဲ့တာပဲအဲ့တော့ငါသမီးလေးတည်ရင်လေဒီထိုက်ကောင်းတဲ့ဘုံဘဝကိုပဲရောက်ပါအဲ့တော့ငါသမီးတည်ခြင်းတရားကိုအုံလူချင်းရှိပဲနဲ့ပြေရည်ရင်ဆိုင်လိုက်ပါ
မင်းသမီးဖယ်သားမလို့လေဖယားကိုသွားမလို့မင်းမသွားပါနဲ့လားသမီးရေသမီးသေးတာကိုသမီးကိုယ်တိုင်မြင်ထားတယ်ဆိုအတိတ်နမိတ်တွေကလည်းမကောင်းနဲ့ပြေကိုမသွားပါနဲ့လားသမီးဖယားကိုသွားပြီးပရိစိတ်တရားထိုင်လို့ပါအမေသမီးရေပရိစိတ်တရားထိုင်တာပဲဖယားကိုသွားမှမဟုတ်ပါဘူးကိုရင်ကဖယားစင်ရှင်းမှလုပ်လဲရတာပဲဟာသမီးကတနင်္လာနေ့တိုင်းဖယားမှပရိစိတ်တရားထိုင်ပါမယ်လို့အဋိဌံတစ္ဆာပြုထားလို့ပါမေဘလို့အကြောင်းကြောင်းနဲ့မှအဋိဌံပြက်လို့မရဘူးအမေအဲ့ဒါဆိုလေသွားလေဂရီးနဲ့တော့သွားနော်သမီးဟုတ်ကဲ့ပါမီမီအမေပေါ်မှာသမီးငယ်ငယ်လေးတည်းကနေအခုအချိန်ထိဘာအပြစ်တင်ရလောက်ခမ်းမိသေးလဲမရှိပါဘူးသမီးရေအမေသမီးလေးကဟိုးငယ်ငယ်လေးတွေကလိမ်မာပြေးသားပဲဟာမေဘုံမှာအပြစ်လုထားတာဘာမှမရှိပါဘူး။တမီးအပြစ်လုခဲ့မိရင်ခွင့်လွတ်ပါလို့။တမီးကိုတမီးရှစ်ခိုးတောင်းပန်ပြစီနော်။အမေခွင့်လွတ်ပါတယ်တမီး။ဒါလို့ပါခွေး။ဒါလို့ပါ။မေတမီးလေးတောင်းပန်ရတာလည်းခင်မစား။မေမမီတော်တော့မလားအေးအေးမြင်မြတ်တော့ပြန်ခဲ့တော့သမီးဟာသမီးလေးဒီလိုစကားမျိုးတွေမပြောဘူးပါဘူးဒီနေ့ထူးဆန်းလိုက်တာဘာဖြစ်လို့များဒီလိုစကားမျိုးတွေပြောသွားတာပါလဲဖေယားဖေယားအသမီးလေးအန်ရဲ့ဇိုးတွေဘေးဇိုးတွေကင်းဝေးပါစေကွယ်ဟုတ်ပါတယ်နော်ဟုတ်ပါတယ်မောင်လေးတို့ကကျုပ်တို့အာစီရခမည်းတော်ကျုပ်တို့မောင်လေးနဲ့အမလေးကဘာလို့ဆန်းဆန်းမရှိပါ့။တိတ်ရှိတာပေါ့ဗျာကျုပ်တို့ငယ်ချင်းစောတင်တဲ့ဖိုးတော့တော့ဆက်ဝင်ခိုးရခမည်းကပသက်အာဆောင်ပြီးခေါ်လိုက်လို့ဒီကောင်တော့ရဲရဖမ်းသွားတာမကောင်းမှုလုပ်တဲ့သူကြီးဆိုတာတင်းကြီးချင်ဒီလိုပဲပြန်ခံရမှာလေဟာခဏကျုပ်တို့လာကြရဟောမလို့နေလေသမောင်းခမည်းကသူများတွေကိုဟောပြီးတော့ဆရာကြီးလုပ်ခမည်းအိမ်မက်တွေကိုခဏမဟောနိုင်ဘူးမင်းတို့အမတားမှုကမာလေးမင်းတို့ဒီကနေ့ဒီမှာတော့ဆင်းနေမင်းမနောက်ရှက်ပါနော်စနေပြေးရှင်းမနေနဲ့လူလဲပြက်အပြက်တာရှင်းမလိုက်
哎呀，阿昌姐哦，Jim。